ဝၢၼ်ၵေႃႈ သိုဝ်ႉတီႈႁဝ်းတႄႉ ၽၢၼ်ႇယိပ်း။ ပႆမိူဝ်း သိုဝ်ႉ ၶၢမ်ႈတၢင်း မၼ်းၵုပ်ႉၵၼ်ၼႃႇ။ ဢဝ်ႁႂ်ႈၸႂ်ႈ ၵမ်းၼႆႉ မႃးသိုဝ်ႉၵိၼ်တူၺ်းၵွၼ်ႇၼႃႇ။ ၶၼူမ်ဢွၵ်ႇၵမ်းၼႆႉ ၵမ်းၼႆႉ ၸွႆႈလုၵ်ႈဢွၼ်ႇမႃးတဵမ်လၢၼ်ႉၼႃႇ ၵႆႉယူႇ။ တူၺ်းလူၺ်း။ ၸွႆႈၸၢင်ႈ ၸွႆႈၸၢင်ႈလူၺ်း။ สวัสดีค่ะ สวัสดีค่ะ